ମଲିକ ପଦର। ହଁ, ଘରର୍ ନାଁ ନାଇଁ ପଚରେଇ। ଇ ଗାଁ ଦେଖିଛ କାଁ ତମେ ବୋଲୁଛେଁ। ଓହୋ, ଜାନିଛ କି ନି ଜାନି, ଆଇଥିଲ ଯେ। କେତେ ଥର? ଏ ବୁଆ, ଦୁଇ ଥର, ଇଟା 2 ଦିନ ରହିଛି ନା ଇନେ। ସତେ? ତାର 2 ଦିନ ପଡ଼ିଥିଲା। ଦୁଇରେ ଠିକ୍ ଜାନିଛେ। ନା ଗୋ ମାମୁଁ, ହେନ୍ତା ହେଲେ ପିଲା ମୋର ଅରିଜିନାଲ ନାଁ ଶୁନବ। କନକ ମୁକୁଟ କାନ୍ତି ନୀଳଦାସୀ ବିଧାତ୍ରୀ, କନକ ମୁକୁଟ କାନ୍ତି ନୀଳଦାସୀ ବିଧାତ୍ରୀ, କରୁଦ୍ଧୃତ ଜ୍ଞାନ ଗୁନ୍ଥକୁ ରାଧିକେ ଚନ୍ଦ୍ରଭକ୍ତା ବନିଲୋ। ବା, ବା। ର ହେଲା ଯେ ରଶ୍ମି। ଆହା। ସୂର୍ଯ୍ୟଙ୍କ ତେଜ ଅଧିକ ହେବାରୁ ପିଲା ମୋର୍ ନାଁଟା ହେଲା ରାଧିକା। ମାମୁଁ ଗୋ, ଆର୍ ବି କସନ୍ ରାଧା। ଏ ମା ଗୋ। ମାମୁଁ ଗୋ। ରାଧା ମାନେ। ହଏ। ଦୁଇଟା। ଦୁଇଟା। ରାଧିକା। ହଁ, ହଁ। ଇଟା ହେଲା ତିନଟା। ଆଗ ତୁଇ ନାଇଁ ଜାନବାର, ହେଟା କେନ୍ତା ଦୁଇଟା, କେନ୍ତା ତିନଟା ହେଲା ଯେ? ହେଟା ବୁଝାବାର କେ ପଡ଼ବା, ତମର ବହୁକେ ଟିକେ କହିଦିଅ। ଓ। ଗୁଟା ଗୁଟା କରି, ଗୁଟା ଗୁଟା କରି ବୁଝେଇ ଦିଅ। ହଁ, ହଁ। ହଁ, କୁହ। ବଏଲେ ରାଧା ରାଧିକା। ହଁ। ପାଞ୍ଚଟା। ହଁ। ମାମୁଁ ଗୋ, ବୁଝି ନାଇଁ ପାରଲ? ନାଇଁ ପାରଲି ବୁଆ। ମୁଇଁ ତାକର୍ ଦାଦା ଆର୍ ଆମର୍ ନିନି ହେଲୁ ତିନଟା ମାମୁଁ। ହଁ। ଏଛେନ୍ ତାକର୍ ଦାଦା ନାଇନ, ଅଗଷ୍ଟକେ ଯାଇଛନ୍। ହଁ। ନିନି ଆର୍ ମୁଇଁ ହେଲୁ ଦୁଇଟା। ହଁ। ସବୁ ମିଶିକିରି ମାମୁଁ ପାଞ୍ଚଟା। ହେଟା ନାଇଁ ହେଇପାରେ। ଆର୍ କେନ୍ଟା ହେବା ପିଲା? ଆଗୋ, ଇ ପଦ ହିସାବେ ଗୁଟା ଗୁଟା କରି, ଗୁଟା ଗୁଟା କରି ବୁଝେଇ ଦେବ। ପହଲା କରି କେନ୍ଟା ଶୁନବ? ହେ! ପହଲା କରି କେନ୍ଟା ଶୁନବ? ହଁ, ହେ। ଦୁଇଟା ଶୁନବ କି ତିନଟା ଶୁନବ ଗୋ? ତିନଟା ଶୁନବ। ହଁ। ସତେ? ହେ, ହେ। ବଏଲେ କହେବାକେ ପଡ଼ବା? ହଁ। ଆଁ? ଆର୍ ମୁଇଁ ତ ଗୋପର ବାଲି। ଆର୍ ତମର ଛୋଟଟା ଧର ପରେ, ଦୁଖ ମନା ହଉଛନ୍। ରାଇଖ ରେ ମହାଶୂନ୍ୟର ହସ ଲାଗିଛି ଯେ, ରାସଲୀଳା ଲବନୀ, ରାସଲୀଳା, ରାସ କରୁଛନ୍ତି ନନ୍ଦର ବାଲା ଯେ, ରାସ କରୁଛନ୍ତି ସୁରୁ ପିଲା ଯେ, ରାସଲୀଳା ଗୋ ମାମୁଁ, ରାସଲୀଳା। ରାସଲୀଳା ଲବନୀ, ରାସଲୀଳା। ବମ୍ବୁଲ ଦିନେ ପୁଅର ଦଶା। ହାୟ, ହାୟ। ରାଣୀ ମାଝିରେ ବନ୍ଧନା ବସା। ରାଣୀ ମାଝି କାହାକେ କହେସୁ ଗୋ? ତୋତେ ରାଣୀ ବଏଲି ମୁଇଁ। ତୁଇ ତ ସବୁଦିନ କହୁଛୁ। କାହାକେ? ମତେ। ତୋତେ ରାଣୀ ନାଇଁ ବଲବାର ବେକେଡ଼ି। କାହାକେ ବଏଲୁ ସେ ଗୋ କେଡ଼ା? ବାମନ ଦିନେ ପୁଅର ଦଶା। ହାୟ, ହାୟ। ରାଣୀ ମାଝିରେ ବନ୍ଧନା ବସା। ହଁ, ହଁ। ଇନ୍ଦ୍ରଜିତ ମରି ଯାଇଥିସି। ହାୟ। ତାର ଦଶା ଦିନେ ଦିନେ ରାବଣ ମରସି। ହାୟ, ହାୟ। କିଏ ରାଣୀ ହେଲା? ମନ୍ଦୋଦରୀ। ମନ୍ଦୋଦରୀ। ଭୀମସେନ କାହାର ପକ୍ଷେ ଥିସି? ରାମ। ରାମର ପକ୍ଷେ ଥିସି। ହାୟ, ହାୟ। ଲାଷ୍ଟରେ ସବେ ମରିଗଲେ ପଛେ ଆସି। ହାୟ। ପ୍ରଭୁ ଯେତେ ମନା କଲୁ, ମୋର୍ ଦଦା ନାଇଁ ମାନଲା। ହଁ, ହଁ। ଛାଡ଼ ଠିକଣା ମାଇକିନା ଗୁଟେ କର୍ ଲାଗି ଆମେ ଏଡ଼େ ସର୍ବନାଶ। ସର୍ବନାଶ। ଇ ବୟସେ ମୋର୍ ବହୁ ଏଡ଼େ ଅବସ୍ଥା ବେଲେ ମୁଇଁ ଆଡଜଷ୍ଟ ହେସି ବୋଲ। ଓଏ, ସରମ ନାଇଁ କରା। ବୋଇଲେ ଆଡଜଷ୍ଟ ହେସି ବୋଲ। ଓହୋ! ବହୁ ସାଙ୍ଗେ। ରାଗ ଗଲା, ତାରପରେ କାଣା ଆସଲା ଲୋ ବନି? ରାଗ ଗଲା ଧୀ। ନା ଗୋ ମାମୁଁ। ତାର ଧୀର ମତରେ ଯିବା। ଧୀରେ ଧୀରେ ଯିବା। ହଁ, ହଁ। ଧୀ ଅକ୍ଷରେ ଧୀରେ ଜପୁଛନ୍ତି ମୁନିମାନେ। ଫିଟି ଗଲା ତୋର ବଲ ଖୁପା। ହଁ, ମୁଇଁ ତ କେଡ଼େ ଲମ୍ବା ଜାନି ପାରି। ଜାନିଲ ମୁଇଁ ଚିହ୍ନିନ। ହଁ, ହଁ। କହମା। ଜାନିଲ ମୁଇଁ ଚିହ୍ନିନ। ଜାନିଥା, ଚିହ୍ନୁଥା। ତୁତର ବଡ଼ି ମତକାଟା। ହଁ, ହଁ, ଆର୍ ଦୁଇଟା ପକାଲାଟା। ଫୁସଫୁନି ଦିନେ ପଡ଼ଲା ପିଠା ଛେତକାଟା। ଓ, ଛେତକାଟା ବୋଲସି ଗଲା ବୈଶ୍ୟା। ଛେତକାଟା କାଣା ଜାନଲୁ? କାଣା? ତଥା ପିଠା ମଥାଟା। ହଁ, ହଁ। କୋମଲ ତୋର ଲାଗି। ହୋ, ହୋ। ନକଲି ପିଠା ନକଲିଟା। ହଁ, ହଁ, ହଁ। ପରା ପାଟର ଲାଗି। ହଁ, ହଁ। ବର୍ଷା ପିଠା ସରସାଟା। ହଁ। ବହବୁଆ ସେନର ଲାଗି ବଏଲା। ଓହୋ। ସତେ କେଁ? ନୂଆ ନୂଆ ତମର ନନୀ ଯେ କେନ୍ତା ହେବା ବୋଲଛେ? ବୁଆ ସେନ ଯାଇଛନ୍। ହଏ। ବର୍ଷା ପାଗ ହେଇଛେ, ତାର ମନ ସେନେ ଥିବା ନ, କବଲେ କିରି ଗିରି ଯେତି ବୋଲୁଛେ। ଏରେ ତୋର ମୁଡ଼େ ତେଲ ଗୁଟେ ଦେଇଛ ନା ଦେମି। ମାମୁଁ ଗୋ! ଧି ଗଲା, ତାର ପରେ କାଣା ଆସଲା? ଧି ଗଲା, ତାର ପରେ କାଣା ଆସଲା ବୋଲୁଛେଁ। କା, କା, କା? କାଇଖରେ କଦମ୍ବର ଥିଲେ ନନ୍ଦର ଟୋକା। ଥିଲେ ନନ୍ଦର ଟୋକା। କାମେ କାତର ହୋଇ ଡାକନ୍ତି ରାଧିକା। କାମେ କାତର ହୋଇ ଡାକନ୍ତି ରାଧିକା ଯେ। କାମେ ରୁକା ଗୋ ମାମୁଁ। କାମେ ରୁକା। ମୋହନଟାଇ ପ୍ରାଣ ଅଧିକା ଯେ। ମୋହନଟାଇ ପ୍ରାଣ ଅଧିକା ଯେ। କାମେ ରୁକା ଗୋ ମାମୁଁ। କାମେ ରୁକା। ତିନି ଗୋଟି ଅକ୍ଷର ସମ୍ପୂର୍ଣ୍ଣ ହୋଇଲା। ସମ୍ପୂର୍ଣ୍ଣ ହୋଇଲା। ରସିକ ହେନୁ ଗୀତରେ ଲେଖିଲା ଯେ, ରାସଲୀଳା ଗୋ ମାମୁଁ, ରାସଲୀଳା। ରାସ କରୁଛନ୍ତି ନନ୍ଦର ଗୋଲା ଯେ, ରାସ କରୁଛନ୍ତି ସୁରୁ ପିଲା ଯେ। ରାସଲୀଳା ଗୋ ମାମୁଁ, ରାସଲୀଳା। ନା ଗୋ ମାମୁଁ, ନା ହଉଛେ କି ନି ବୋଲୁଛେଁ ପିଲା। କାଣା ଗୋ? ଇଟା ତିନଟା ଗଲା। ହଏ। ସେଟା ରହିଗଲା ଯେ। ଆର୍ କାଁଟା ରହେଲା? ଦୁଇଟା, ଦୁଇଟା। ସେ ମାମୁଁ ସୋ ରଖିଛନ୍। ହଁ। ସତେ। ଆରେ ଦେଖଲେ ମତେ, ଇ ଗୋ।